ຊີວິດຄົນເຮົາບໍ່ໄດ້ເກີດມາພ້ອມຄູ່ມື, ມັນກະຍ່ອມມີຜິດແດ່ ຖືກແດ່ ພາດໄປບ້າງເປັນທຳມະດາ. ເຮົາກະແຄ່ຮຽນຮູ້ເອົາຈາກປະສົບການຊີວິດ. ຜິດ ເຮົາກະແຄ່ແກ້ໄຂ, ບໍ່ມີຄຳວ່າສາຍເກີນໄປສຳລັບການເລີ່ມຕົ້ນໃໝ່ໃນຊີວິດເຮົາ. ຄຳວ່າທຸກ, ສຸກ, ທໍ້, ຫົວເລາະ, ຮ້ອງໄຫ້ ມີໃຜແດ່ບໍ່ເຄີຍພົບ? ມີໃຜແດ່ເກີດມາຄົບພຽບພ້ອມສົມບູນແບບໄປທຸກຢ່າງ? ເສັ້ນທາງຍ່າງຂອງຄົນເຮົານະ ມັນກະບໍ່ແຕກຕ່າງກັນຈັກຄົນດອກ, ເພາະໂລກໃບນີ້ສອນໃຫ້ເຮົາຮູ້ວ່າ ບໍ່ມີຄຳວ່າສົມບູນແບບ ແລ້ວກະບໍ່ມີຄຳວ່າຕະຫຼອດໄປ. ບໍ່ຕ້ອງໄປຄິດນ້ອຍໃຈໃນວາສະໜາ ທີ່ເຮົາເກີດມາມີຕົ້ນທຶນຊີວິດຕ່ຳກວ່າຄົນອື່ນເຂົາ. ຂໍແຄ່ເຮົາມີມານະ, ຄຳວ່າຕົ້ນທຶນຊີວິດ ເຮົາກະສາມາດສ້າງມັນຂຶ້ນມາໄດ້. ຢ່າຄິດເອົາຊີວິດໄປປຽບທຽບໃສ່ຄົນທີ່ເຂົາສູງກວ່າ, ເພາະມັນຄືສິ່ງທີ່ຊິມາບັ່ນທອນທຳລາຍຈິດໃຈເຮົາ. ເຫັນຄົນອື່ນເຂົາຍິ້ມໄດ້ມີຄວາມສຸກ, ແຕ່ຂ້າງໃນເຂົາອາດຊິທຸກກວ່າເຮົາກໍເປັນໄດ້. ຄຳວ່າຊີວິດຄົນເຮົາບໍ່ແຕກຕ່າງກັນຈັກຄົນດອກ. ບໍ່ມີໃຜດອກທີ່ຊິຫົວເລາະຍິ້ມໄດ້ຕະຫຼອດເວລາ. ບໍ່ມີໃຜດອກທີ່ຊິພົບພໍ້ໄດ້ດັ່ງໃຈເຈົ້າຂອງຕະຫຼອດເວລາຄືກັນ. ຢ່ານ້ອຍໃຈໃນວາສະໜາ, ຢ່າຍອມແພ້ໂຊກຊະຕາ, ໃຫ້ຄິດວ່າຕ້ອງມີຈັກມື້ລະ ທີ່ເຮົາຊິຮູ້ຈັກຄຳວ່າໂຊກດີ.